နွားကမျက်စားနေတဲ့ဘုံကိုကြည့်ကြရအောင်နွားကမျက်စားနေတဲ့ဘုံကိုပြန်ရမယ်ကျန်ဘယ်သွားလဲလူနွားအဲဘောဟာအဲ့ဒီဘယ်သွားလဲလူနွားအဲဘောဟာအသက်ဟိဝလာလေဟိနာခုအသက်ဝင်ကြည့်တော့ဘာလဲမလို့ဘယ်လိုလုပ်ရတော့အဲ့ဒီဘလို့အသက်ဝင်တဲ့ပချီကားဖြစ်အောင်ကုလားထွားတယ်အေးပချီဟိကုလားထွားတယ်တော့တော့ထင်းအောင်ဟဲ့လို့တောင်းဆန်းကြည့်တယ်ဟိနာဒီတော့ဟောတယ်ဆွဲတော့အကျင့်ကြည့်ပါလားအဲ့ကြတော့အဲ့အဲ့ဒီဝဲအဲ့ဒီကြီးတော့ပချီကတော့ခေလိုခေတူဝဲအဲ့ချွေအပြားပဲလိုခေဝါတော့အဲ့ပြားလိုခေဘဲသွားတယ်ဘုတော့လင်းနွားဟင်ကလေးတွေကြီးတယ်အဲ့ချွေလိုခေနဲ့ပြားလိုခေနဲ့ကျွပြားဟဲ့လိုခေနဲ့ကျွပြားကားအဲ့ဒီဝဲတော့တော့ဒီချက်တွေအဲ့ဒီကလည်းကျွပြားပေါ့ပေါ့တော့တယ်လိုခေကတော့ငါချက်ကလေးဝဲတဲ့မိုင်းပြားရဲ့ချင်းကျွပြားလာချင်းကျွပြားလာခါကြီးအကြေရေချောဘယ်သွားတော့ဘူးလဲသူကျန်တယ်ဘောလေသူလေးတကဟဲ့ရဟိုးလေးတော့ဘချားတဲ့အဲလူဆောဘောတော့သူလေးနမနာကနမီတဲ့နမီခရီးမှာအပရတော့အဟင်ဘောချေနေချင်းလာချွိုင်းနားနေလာအဟင်ဘောချားမိတဲ့တော့ကြာတကယ်ဆိုတော့သူလေးတကသူလေးအမှုတော့ဘချားအပရတော့ဘချားတော့အဖြူချစ်တဲ့ဖွာတဲ့အလားကိုသူကသွားဖို့အဖြူတော့တော့အတင်းချောဆတော့ကလာတော့ဘောပြေးတော့အရှင်မွေးဟာလာတော့ဒီနေ့ခုချောပေါ်တည်နေချောပချာပြီးတော့တာဒီကတည်းကအဲ့ဒီဟာလာတော့ပချာနဲ့အသေးလေးနဲ့အချီးဝမြတ်တော့မြေတော်ပြတ်တွေအတင်းဝချောဟောအဖြူဟာအညွာလေးနဲ့ဒီနေ့အမမအရှင်မွေးချောဒီကတည်းကဖြစ်တော်သွားရောမြေဟရဲ့နဲ့အရှင်ခံအဲ့ဒီပချာတော့ဟာအမျိုးခွေရမှာအဖြူအထဲကြတော့အရှင်ဟောရာအတင်းပချာပြီးတော့ချောပချာပြီးတော့တာပချာပေါ်လည်းဘာလို့ခုချီရချောလာရေးကတူဟဲတော့ဒီကတူထဲကဟဲလေးနဲ့အတင်းကမ္ဘာမှာကကလိုက်ကြမှာဟဲ့ချီကတူဟဲတော့ကဒီအထဲမှာချီကတူဟဲတော့ကဒီအလစ်ချဟဲ့ချီအထဲကျန်ဒီပချာပြီးတော့ချာဒီကကတနည်းတရာလုံးလာတော့အတင်းနမင်းတော်ဟာဒုတတိနဲ့ထောင်းတော့ကမင်းတော်ဟာဒုတတိနဲ့ထောင်းတော့ဘာဆက်ပချာဘွယ်တော့ဘာတော့ရှောရလာတော့အိမ်မှာနကလာပြဲထောင်းပချာပြီးတော့ချာဒါကြောင့်ဒီနေ့ဘုရားစကားကဒီနေ့ကျွန်တော်ဘလောက်ပဲဝေးနေတယ်လို့ထဲပါစေကျွန်တော်ရှိကအများရောက်လာမှာဖြစ်တယ်လူကျင်ရတဲ့အရာကတက်ထောင်းတလန်ဆယ်ပေပေးတရားပေးတဲ့ကောင်းထီတော့လူကမြင်လို့ရတယ်ဘုရားရဲ့အတန်တော်ကတော့ကဘာကြီးရဲ့အဆုံးမှာရှိနေအောင်သူ့အတန်တော်ကများလားရှိပဲဘုရားရှင်ကိုရှိပါစေဒီကတော့အတင်းတော့ဘုရားရဲ့စကားကိုဒီနေ့ကျွန်တော်ရှင်းလဲဆိုတာကြားရတယ်ဖြစ်ဖို့အရေးရှိပါလိမ့်ဘုရားတို့ဒီနေ့ကမချောက်တော့အတရားတော်လာဘာဖြစ်လာလဲဒီတော့ကဘောကောင်းဟောင်းလေပချာကလာတိရှောအတင်းရအောင်ဟောင်းဟောင်းလေးတော့အတင်းသူကပချာတရှိအုံနောဆက်ထောင်းလို့လောရှာဝရီယေရှုကြွားလာချိန်ကြီးပါပြီယေရှုကြွားလာချိန်ကြီးပြီချင်းမွေးရတဲ့ချိန်ကြီးလဲကုန်လာတော့မယ်မကြာခင်မှာကြီးဆောင်ခြင်းဖြစ်လာတော့မယ်မကြာခင်မှာကျွန်တော်ဒီနေ့ကျွန်တော်နောက်ဆုံးသောကာလထဲရောက်လာပြီချင်းမွေးချင်အောင်ချင်းမွေးလို့မရတော့ဘူးပေးချင်အောင်ပေးလို့မရတော့ဘူးဒီနေ့ဟာလေလုယာပြောချင်တော့ပြောလို့မရတော့အခွင့်ရလို့ဒီမှာချီးမွမ်းကြရအောင်ဘုရားရှင်ကောင်းချီးပါစေကျွန်တော်ဒီနေ့ကောင်းကင်တမန်ကြီးချီးမွမ်းလို့မရတဲ့အတန်လေးနဲ့ချီးမွမ်းရတာဖြစ်တယ်ကောင်းကင်တမန်ကြီးထပြီးတော့အစီခံလို့မရတာကိုကျွန်တော်အစီခံနေရတာဖြစ်တယ်ဘုရားတို့ကဒီနေ့ခေါ်နေကဘုရားရေတော့ကတော့နေဦးမျိုးဖြစ်မှာကဖြူသွားတဲ့ဦးမျိုးဖြစ်မှာအတန်လေးဦးမျိုးသူ့မချရတဲ့တော့ဘုရားရှင်ဖြစ်တော်စားဘုရားတို့ကဒီနေ့တရားအောင်လို့ဦးရည်တော့အပဒုနဲ့အနေမလာဘောအတရားကုမလာဘောဘုရားဘုရားလာတိချောအဲ့ဒီခေါ်နေကအဘူရောအိခေါ်နေကအနေမပချာနဲ့တနေ့ကပချာနဲ့လာခအဲ့လေးဘောဟာအမောနဲ့အောက်ခခလိုက်တယ်ဘောပချာမိခေတော့ဆာအမောနဲ့တော့ခေခွားရအမောနဲ့ကလာခူလာပချာနဲ့အဲ့လေးဘောထွားအဘောတဲ့တနေ့ပချာတော့လာအဲ့လေးဘောတော့နာခအဲ့ရှုံးဆန်လေးရှုံးဆန်တော့ပချာထွားတော့နကကလာရှုပ်အလူကျဲနေနာခအဲ့လေးဘောထွားပချာမိခေတော့ဆာဘုရားတို့ကတနေ့တကပချာနဲ့ရှုံးတဲ့ပချာရှုံးဆန်တဲ့နုံလာထွားလိုက်ဘယ်ပချာတော့ဘောရနိုင်ဘူးကတော့ဘောတော့ဘောဒီမှာထွားဆန်တယ်လည်းပြီးပါလားတနေ့တော်တော်အားရကုန်ရည်တော်တဲ့ဘာသာလည်းပြုတ်တော့ချွန်းတော့ကျဲတော့ကိုဟာရဲ့လူကြီးတော်ပြပါရဲ့ပြောဒီမှာလည်းတနေ့ကိုဟာရဲ့ရေမှာလည်းပြီးပေါ်တယ်ရဲ့တော်ဘုံစောကောတယ်ရဲ့တော်တကယ်တော့နပိုလီယံကိုနပိုလီယံစစ်ဘုတ်ချုပ်ကြီးနဲ့လည်းပြီးပြီးကနဒီဘော်သားချစ်ပါဝဲတော့လမောကူတော့ခုလည်းပေါ်ထွားဆန်လိုက်မှာနဒီဘော်ဟိုဘယ်ဘယ်ကူလာချွဲခမားကြောက်တာပါရှိတယ်ချီအတူတော့ဟဲ့တဲ့လူကပဲချီဒီကိစ္စတော့နဒီမောင်မောင်အောင်ချင်တယ်ကဲကလေးပေါ်တော့ချီနပိုလီယံရဲ့ဆန္ဒကိုပဲကြောက်တယ်ချီနပိုလီယံကဒီတော့ဟာလေကမောကဒီတော့ဟာလေကဒီခေါ်အောင်ချီအကြောင်းလည်းပြောလာဒီနေ့ဒီလာအောင်ဒီဖော်ဒီဟောမောထွားချင်အာလူတော့လေထွားအာလူတော့ကဘာအထက်ကူပေါ့
Akhirnya Nabi wala akhirnya juga teku. Akhirnya cuma dia wama atau wama semua yang mahir mahir bunyi orang. Tapi ada cakap siapa sih? Kau cakap ya, cakap siapa kau suka? Kau yang sana macam ni. Kau sana macam dah lulus, bawa lulus ni apa? Tunggu ni. Akhirnya dia kata, eh, nak elah cuy, nak beli dia mahal ni mah. Aku elah beli cuy lah, aku beli dia lagi mah. Tunggu ni. Kau yang ni. Nak ya cuy, nak cuy ni tunggu ya. Nah, yang cuma enak, yang tiap pagi dia cuma. Eh, kau, ni aku. Kau enak ini kat tu ia kau dah jengkel. Kau juga ada cerita, kau juga ada luar yang ia cuma. Kau jangan bagi semua. Macam aku, kau ada tengah cerita ni sana aku tengok dia. Ini jangan siapa. Nah, ini cuma. Aku ni hari macam macam cerita ni. Ini cerita yang cincin mana. 一千年辛苦，我讲个，那我们那种土人，你哪会？人家可能好些，我那边话呀，俺那妈好些，妈妈一样，俺那妈也是。一出我家出来就拖下来，连拖下来，那一样，你一拖，你那一千年你滚，你滚啊，一千年不滚，一千年性格太差劲了。那叫培养的起我们，起我们起那个，他啥干部，那领导啊，这边，你那培养的起，你那起我们，他娘把路嘛干起来的时候，吃肉没光路嘛，没干。 啊，太搞笑了！那叫你那路啊，太搞笑了，你都冇笑。到到了，又打开门，啊，对你，阿米哥的，不，我冇笑。穿药，罗布逊的，不，我穿药。穿药，看到看到，多大个？那小小个，小小个，比伢个。哈哈哈哈哈哈！我都冇小小个，比伢个，我都冇笑。你那，穿破鞋了，洗破鞋了，小小个，小小个，啥破破？ 谁用我一点？你不是给他开了？要不还那？哎，我来了。俺这个双十二那个西瓜打开了，对吧？对不对？来，苹果来双十二的，电脑，对不对？来，苹果来双十二的，你看对吧？对不对？来，苹果来双十二的，机器怎么样？机器好弄不？不，其他双十二还没说完呢，对吧？其他没电脑的。你看对呀，我给你讲，哎，来，来双十二，双十二几百块，双十二几的几年哈？哦，双十二没得多。 伊拉一起咯，哦，双十二没多，啊，对你多啦不咯？不吃双十二鸡哦，啊，对你能啦不？不吃了，现在是过大个时候嘞。不吃双十二，过双十二嘞，几笔钱嘛？哎呀，不吃双十二，过双十二嘞，几个钱嘞？下一个我嘞，哎，还呀，三万几？不吃双十二咯，不过双十二出来了，给了红队拿五万几？一万没得，那不咯？什么比了比五万几？ 哎，我不吃双十二，过双十二的鸡来出来，给他们对面过去。哎，我讲过啊，培养的企业吃吃面长啊，阿皮也长，有点看嘛。阿皮个，你比如看伢个，家也那边，阿皮也家也那嘛，因为白龙嘛，伢长嘛看嘛嘛，阿皮也生态嘛，本来我白家关系，伢长个细路嘛，这里。 哎，你路边偏的，听啊，就是路过松马的天嘛，阿尼人家打妈妈的，不要去攻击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 妈的，
ော့အားရဲယူတယ်ယူတော့ဆက်ရမှာအိတ်တယ်အသက်က30ကျော်တော့ရှိဆက်ရမှာအိတ်တဲ့ခါမှာဘယ်ဟဲ့နဲ့အဘဤခဲ့တော့ဟဲ့ဘဤခဲ့တော့တော့ရှာနီတော့ယူဒီနီတော့အဲ့ဖြူတော့ဘယ်ဟဲ့နဲ့ဖြစ်ပေးချင်တာအဖြစ်မခံဘူးအဖြစ်မခံဘူးနောက်ဆုံးမှာနောက်ဆုံးမှာမွေးတယ်မွေးလို့ဆေးရုံမှာမွေးပေးကြတယ်သူ့ကိုတားချုပ်ဖြတ်ကြတယ်ဖြတ်တဲ့ချိန်မှာကလေးကိုယူပေးတာလုံးဝအယူမခံဘူးချက်ပင်ကျွဲ့ရင်ကျွဲ့ပါစေသူ့တောင်းကိုယူမခံဘူးအမေနဲ့ဆက်ရမှာအိတ်ကအဲ့ဒီကလေးဘလောက်ရှိလဲမသိတော့ဒီနေ့လက်ပြဖို့အမေဘလောက်ပဲယူပါစေရလာတဲ့ယူသေးကိုချက်တတ်တာအမေရဲ့မြတ်တာလိုပဲအဖေဘလောက်ပဲမူပါစေတားကိုလက်ပေါင်းထည့်ရတယ်မချရတူတာ
ဒီပါလေဘုရားသခင်ကဒီနေ့ကျွန်တော်တို့ကိုကျွန်တော်ဖေဘုရားသခင်ဟာကျွန်တော်တို့အတွက်လူကြီးကအယူလို့ပြောရတယ်ပဲသူသားသမီးတွေလက်တော့အများကောင်းတယ်ဘုရားရှင်ကောင်းချီးပါစေအဲ့တော့ဒီနေ့လောကလူသားတွေမင်းတို့ဖေရပါဖြစ်တယ်မမြင်ရဘူးဘာပဲပြောပြောသူသားသမီးတွေတော့ကတော့အများကဖေရကောင်းပါပဲဘုရားကျွန်တော်ဒီနေ့သင်ပြောတာတော့ဘုရားသခင်ရှိလားလို့လေးရင်ခင်ဗျားပြောစရာရှိချင်ပါရှိတယ်ဘုရားသခင်ရှိတယ်လို့ပြောနိုင်မှဘုရားသခင်ရှိတာမဟုတ်ဘူးမပြောနိုင်ရင်တော့ဘုရားအောင်ကြီးဖို့အောင်ကြီးဖို့ခလားနဲ့ကွာနဘောင်းဟေးမှာရောင်ရည်ဟေးဖို့ချာတော့အောင်ဘုရားလေးပြောင်းကြဘုရားသခင်ရှိတယ်ဆိုတဲ့စကားလုံးမရှိတော့ဘုရားသခင်ရှိတယ်ချစ်ချင်းမြတ်တာဆိုတဲ့စကားလုံးမရှိရင်တော့ဘုရားသခင်ချစ်ချင်းမြတ်တာဖြစ်တယ်ရောက်ရှင်ပေါင်းကြည့်ပါစေဒါကြောင့်ဒီနေ့ကျွန်တော်အသက်တာမှာတည်ရမှာကဘုရားသခင်ကကွဲကားပါလေဆိုတဲ့စကားလုံးမရှိခဲ့ရင်တော့မှကျွန်တော်ဘုရားသခင်ကကွဲကားရချောက်ဖြစ်ပါလို့ရောက်ရှင်ပေါင်းကြည့်ပါစေဒါကြောင့်ဒီနေ့ကျွန်တော်အသက်တာမှာအဲ့ဒီလိုမျိုးနှလုံးသားနဲ့ရရှိလို့တွားဖို့ရကျွန်တော်တို့ရှိတယ်။ဒါကြောင့်ကျွန်တော်ဒီနေ့လောကကြီးမှာလည်းပြတ်တော်တော်ချောက်ကြရတော့တော်တော်ကြီးခေါ်နေအလုံးတော့တော်တော်လူဟိမမထောက်ဤ၃ယောက်ကျွန်တော်တွေ့ရတယ်။ဆရာကျွန်တော်မလေးဟာဒီ၃ယောက်ဒီ၃ယောက်တွေ့ရတယ်ဆရာအဲ့ဒီလူကအဲဆက်ပါကျွန်တော်ဒီနေ့နံပါတ်၁လူကဘယ်လိုလူလဲဆိုတာကိုကျွန်တော်မလေးဟာသိရတယ်။ဆရာဒီနေ့ဘုရားတော်တော်ခေအတည်းနဲ့ဘုရားဖြစ်တော်အောင်ကြည့်ရခြင်းပေါ့။ဒီမှာလည်းတနည်းသူကအတည်းရအောင်လို့ရပြီတော့အတည်းကကုလောင်းကတော့ဖေးကုလောင်းကနာကုလောင်းကတော့ဖေးထောင်ဖေးသုံးစီးရှိတယ်။ဖေးဖေးသုံးမျိုးရှိတယ်။ဖေးလည်းသုံးမျိုးရှိတယ်။ဘာဖြစ်လဲဆိုရင်နံပါတ်၁ကလောင်းထေလို့ခေါ်တယ်။လောင်းထေလောင်းထေချိမတော့ဘာလဲဆိုတော့လက်နဲ့ထောင်းရလက်နဲ့ပေါ်ရဆိုတော့ကိုလက်နဲ့ပေါ်ရင်ကိုကြိုက်တဲ့စီသွားလို့ရတယ်ဒါပေမဲ့ကိုလက်ညောင်းရင်တော့ရေတယ်မှလည်းရောက်သွားတယ်ဒါလောင်းထေကိုခေါ်တယ်လောင်းထေကကိုထေကကိုကဆက်ရတာကိုကခေါ်ရတာနောက်တစ်ခါရွက်ထေဆိုတာရှိတယ်ရွက်ထေဆိုတာကတော့ခိပဲတဲ့အတူပေါ့ခိပဲတဲ့အတူခိပဲတဲ့ဟလာရဲ့အဲယောလာထွက်လာရင်အယောတော့ကလာဟာအမမဒီအဝါပါလေကျွန်တော်အဲ့ဒီကြွက်ကိုထိုက်ကိုကျွန်တော်ကဆက်ပေးရဆက်ပေးတဲ့အခါမှာလေတိုက်တယ်ဆိုရင်ခိပဲတဲ့အယုံနဲ့ထွက်လာရင်အတနည်းအလျော်ကိုပေါ့အဲ့ဒါကအဲ့ဒီကြွက်ကြီးကပါလေဆိုတော့ဒီနေ့လေနဲ့သွားတာလေကလေနဲ့သွားတာလေအားဖြင့်အဲ့ဒါကြတော့ဘာဖြစ်စေခိပဲအယုံနဲ့ထွက်လာရင်ဟဲ့အေးဟောမကြွက်ကြီးကဘောတော့ပြစ်ဖြတ်လိုက်ခိပဲတဲ့အယုံနဲ့ခိပေါ်နေလာတဲ့အယုံအယုံနဲ့ထွက်လာဘာတခါပဲဖော်တော်ငန်းကမအောင်လေခိပဲအယုတ်ကြီးရဲ့ချိခိပဲရောတော့ကပေါ်ဖြူရဲ့ဒီလေခိပဲတဲ့တရားဖြစ်တယ်။နောက်တစ်ထည့်ကမာတိလဲဆိုတော့ဆက်တီလို့ခေါ်တယ်။ဆက်တီဆိုတာကတော့ဒီနေ့ဆက်ကနေပြီးတော့သွားတာအင်ဂျင်နဲ့သွားတာအင်ဂျင်နဲ့သွားတာဆက်တီဆိုတာကလေတိုက်ဖို့မလိုဘူးကိုကလည်းလုပ်ဖို့မလိုဘူးဆက်တီဆိုတာရှေ့မှာဘလောက်ပဲရည်စည်းတွေတိုင်ပါစေရှေ့မှာပါပဲနိုင်နေရှိပါစေအင်ဂျင်ကမောင်းသွားတဲ့ကြောင့်တော့ရှောက်သွားတာဖြစ်တယ်။အဲဒီလိုပဲကျွန်တော်အသက်ကြာမှာလူသုံးမျိုးလောင်းနေဆိုတာကစာတိလို့ခေါ်တယ်ဘုန်းဆောင်တော်တော်ဘုန်းဆောင်တော်တော်လည်းကြည့်မလားအောင်လားချွိုင်းမှာအတည်းသူကအမောနဲ့အယောအမောနဲ့တဲ့အမောနဲ့ချင်းသူကဆိုတော့အချီတော့ခုတော့ကျင်ဟောရအချီခုပဲခဲဟောဟဲတော့အချီခုတော့ကြာအလောင်းပေါ်ပေါ်ရအချီခုပဲခဲအလောင်းရတော့ထဲပဲပေါ့အမောနဲ့ရောခုတော့အတေမောဘုန်းဆောင်တော်တော်လည်းဒီနေ့ရွက်လေးဆိုတာခိပဲတဲ့တော်ခုနတော့တော့ဘေးကောင်တော်တော်ဥပေါ်လေးမှာတရားချင်ရစေဘုန်းဆောင်ခရစ်တော်ခုနတော့တပါဝဝင်းကျင်ဘေးဘဝင်းကျင်တပါဝလောကလောကရဲ့အသက်ရှင်ခုနတော့ဒီနေ့မကျော်ရှာတော့ရှာတော့ပချာအဖူရံအစောဖျားချင်းမလို့ချင်းမလို့မဲ့ခါကြအာအာကြီးအဖူရံခလာကြီးအလောင်းအပေါ်ရတော့သူကအာအာကြီးဖြစ်ရတဲ့နေ့တော့လောကပြောင်းပြန်တန်းလို့ဆောဘာတော့တော့ဝင်းကျင်ရှိနေတော့ပြတဲ့နေ့ပုံကလာတဲ့နေ့အာအစ်မလာရဦးဆောင်ကကြည့်လိုက်တော့အာတဲ့နေ့ကတော့ရဲထဲတော့ဒီမှာချိုးဆိုင်လာဒီနေ့ဆိုတော့ပတ်ဝင်းကျင်ကဘာဆိုင်မှာတဲ့နေ့အာနာတဲ့နေ့ဟဲ့တဲ့အစ်မဲမြစ်ချက်အာတော့ဆက်နာတော့ဆက်တဲ့ကထောအောင်နားနဲ့မလာနဲ့ဟာချက်တော့ကိုကြည့်ရဲထွက်လာတယ်အလောင်းအပေါ်ပဲဆိုတော့ပတ်ဝင်းကျင်ကမြင်လာတဲ့အပေါ်မှာပတ်ဝင်းကျင်ကပြောတဲ့အပေါ်မှာရှင်တတ်ပြီးတော့အသက်ရှင်တတ်တဲ့ဘုန်းဆောင်ဖြစ်တော့အဲ့ဒါတက်တာမျိုး
อาจารย์นี่มาเจอมาช้าอาจารย์นี่หูบอร์เนี่ยชีบอร์ฟิวเจอร์จีนาจะออกขนาดถอยยังไงถอยยังไงนะไปมาเลยตรงตัวช่วยที่เราไม่ไปบูรามจิตหอยนะไปมาเลยบูรามช่วยเสนาอีกว่าปัจจัยอะไรอันละกูรอเอร่าเนี่ยลุงว่าผมปัจจัยอะไรนักกูช่วยช่วยเสนาอีกว่าตรงตัวเนี่ยลูกคิดลูกคิดครับเดี๋ยวเราหน้าผิวเนี่ยที่เราหน้าผิวที่จีบอร์กูละปัจจัยอะไรนักกูรอเดี๋ยวเราถึงเสียงเดี๋ยวเราตอนนี้อะไรกูละบอร์ทีนี้ดีลีเนี่ยตัวเนี่ยตัวก้าวเว้นเชิดจีน่ะแต่ยังอาทิตย์นี้ตื่นเร็วกว่าอาทิตย์นี้ผู้ชมที่ตัวช่วยเราเจอเขาว่าให้มาเนี่ยเป็นทักษะเนี่ยบอลเนี่ยชมว่าเนี่ยบอลเนี่ยน้องเนี่ยต้องแข่งดีบอลเนี่ยน้าเนี่ยตื่นเร็วแล้วทุ่มจิตหัวเท่าไหร่ไฟอากงเรือนล้อสบอลเนี่ยนั่นน้องอายุเหี้ยมานั่นพ่อคุยมานั่นปัจฉาอายุเหี้ยนั่นผู้ใหญ่สามคนช่วยใช่ไหมที่เราสามนั่นนึกเราบ่นั่นเองอะตุยมากะเองอะตุยมาอาเป็นชาเองตุยบ่ถ้าแก่ตัวลองพูดเลยอะเป็นอะไรที่เราใช้ยูเป็นเราซะอันนี้นึกเราบ่อันที่พี่เหรออันนี้ที่เบสก็ชอบรู้พี่น้องอีกชาติเจ้าเหรอยาฟังแก่ชิสมาพ่อพ่อคุยวันเนี่ยมันอาจจะเด็ดหัวแต่ถ้าตามกันนะซะเชื่อว่าอันนี้นึกเราบ่นั่นเนี่ยฟังแก่ตัวเองปัจจัยเนี่ยมาบ่ตัวปัจจัยเนี่ยอัตโนมัติมาลุตุเนาะปัจจัยมีตัวเราซะรู้ละทวายขมยาละอะต้องแต่ลูกพยาธิเขตต้องนี่ละหมู่พยาธิเขงอะต้องเชื่อลูกขมยาหมู่พันเซบีรอยจุ้ยท่าละพี่เดียร์เชื่อบอกจุ้ยพันเซขมยาหมู่พยาธิเขงไอ้ของจีบอ่ะเราน้ามาเชื่อไอ้ช่องเสียจีบอ่ะโว้ละคนเอาละโว้อะชูข้าวหอมปลาละทวายโว้ละช่วงวันนี้พี่ว่าอะโว้เลยช่องเสียคือละมาเชื่อเรื่องโว้อุ้งข้าวโว้เลยทวายมาเชื่อไม่ถูกละจ้าอันนี้โว้ละโว้อะตอนนี้สักคนน้องกูโว้อะตอนนี้มาเลเซียเนี่ยเวลาไหนกูจะดูโว้โบราณต้องนายเรือโบท้องใหญ่นะมาเลเซียอินโดมาเลเซียอะไรอันนั้นเรือโบตีโบตีพี่น้องกูอะไรอเมริกาต้องพยายามจีนจะจมูกเราเอ็ดที่เท่าไหร่ละโบเอ้ยอาชีพต้องรู้กูรู้นะว่าที่นี่เรื่องเราประชาชนน่าเอ็ดกูรู้ที่จริงเราจะเอาเรื่องเราเราคุณชอบคิดตัวเนี่ยเอ็ดยังโบมาจีซ่าที่นี่ว่าหูเราทว่าอะไรอันนี้อันนี้เนี่ยประชาชนน่ะจีคู่น้อยน่ะจีคู่เกี่ยวตัวเองประชาชนคุยเราทว่าปัจจัยอะไรเนี่ยจีกูเองมากับจีกูเองมาอมรผู้เอกเวลาตาวปัจจัยที่เนี่ยผู้เอกเวลาอย่างอันนั้นเราบอกแล้วอมรที่เราชอบปัจจัยที่เราชอบไอ้นี่เราต้องดูว่าคุณวิจิตรู้ตัวไหมไอ้เราเรื่องเต็มตาตัวนี้จ้าทุกอย่างที่เราเจอไอ้นี่เรื่องเต็มตาตัวนี้สิทีนี้ที่เราช่วยเราช่วยแบบวิจิตรตัวนี้แล้วเรื่องมาเสถียรอินเจเนตตัวเราอินเจเนตตัวเราเต็มตาสิเราที่ก้าวหน้ามาก้าวหน้าไม่จีกูชีวะเย็นแต่น้ำแต่น้ำไม่จีกูอินเจนดูว่าไอ้สัตว์พี่เราแต่ตอนนี้เจ้ามาเต็มตามาเจ้าเล็กก็เขาสีเขาไหมเจ้ามุ่งเราก็เขาสีเขาไหมเจ้าเจ้าก็สูงสูงไหมเจ้ามาเท่ากับวิญญาณเราก็ดีเนี่ยเฉยตัวเราอยู่เสียแล้วเจ้าขึ้นหน้าก็รู้ก้าวขึ้นชีวะเนี่ยมาไม่ได้เฉยมองมาดูไอ้เนี่ยเต็มตามันดูเสียแล้วแต่เจ้าดีเนี่ยไอ้ยิ่งสวยอะไรล่ะแต่เจ้าก็ป่วยยังก็บรรลังไม่ถูกไอ้เท่ากับบรรลังไม่ถูกมันรู้ว่าชีวะเราไม่ถูกแต่เราดีนี่จะรู้ว่าเท่าไรหลายชิ้นมันเชี่ยยาวหลายมิสเตอร์จะรู้มาขายได้หรอแต่เราดีนี่จะมาเชื่ออีกูรีจะรู้อารมณ์ว่าไอ้เนี่ยแต่ถ้าพี่ผู้พี่อะไรเห็นรู้เช่นนี้พี่อะไรเห็นอะไรเอาเงี้ยสิเช่นแต่เราดีนี่จะมาเชื่ออีกูยาวสินะตัวแต่ถ้าตัวไหนกูยังจะรู้กูพี่อะไรเช่นกันดีนี่ตุ้มกูไปดูเนี่ยจะรู้กูผมไปยินอะไรเช่นนี้สำหรับอาจารย์นี่ที่กันกลางที่ข้างจีงาอาจารย์นี่น่ารู้จีนั่นเราตอนนี้ผู้ชมต้องตัวนั้นมาช่วยเราตัวผู้จีฟังเสียงว่าจีผู้ชมคิดตัวมันนั้นมาช่วยว่าจีผู้ชมคิดตัวนั้นช่วยอ่ะตอนนี้เรื่องพิมพ์นั้นเราเห็นยังมันจะทั่วเชียงนั่นสิจีว่าเรื่องจีกลางที่อันนี้โม่ตาปุ่มโม่อันนี้โม่ตาจุดตาปนิกาตอนนี้ปัจจุบันเนี่ยผมพูดไปก่อนว่าผมว่าจีผมว่าจีนั้นช่วยยี่จีผู้ชมเนี่ยผู้ชมช่วยเราอย่างก่อนยี่อย่างก่อนว่าจีเวลาตรงนั้นตอนนี้เลวากาไรมาปารุจังเลยเลวากาไรมาอัติตาบีอาจารย์ดีเด็กกระไรเช่นข้างจีงานเสร็จดีมาบางสาธิปกติเนี่ยสาธิปกติอายามยาวแล้วก็ยันวากาไรมาไปเลยยันชาจารีอาจารย์ตัวนี้ถึงนะน้าผู้ชมต้องตัวกระชวาอาจารย์นี่เวลาผู้ชมที่ตัวกระชวาชี้จะลงเรียนเท่านั้นซะผู้ชมต้องตัวช่วยลงกระชวาซะผู้ชมที่ตัวช่วยลงกระชวาซะเจ้าอีกอะไรตัวนี้นั่นเองล่ะที่วันนี้มาทว่าชีเวลาตอนนั้นผู้ชมต้องตัวการีมิชอตต้องตัวเราทว่าชาวยาผู้ชมคิดตัวการีมิชอตต้องตัวเราทว่าชีพูดถึงทว่าไม่ใช่ไม่เท่าซะทีนี้ตอนนี้ตอนนี้เราทว่าเราหรอเวลาตอนนี้ทว่าชีวะตอนนี้ทว่าอย่างอันโลโก้เวลาตอนชีวะ
เลวากาไรสุราเลวากาไรสุรากะนึ่งเอาหรอเวลาต่อผู้รอชอเวลาต่อรู้ว่าไม่ชอบแต่เอาไว้หนักมีเนื้อขันซ่าเช่นผู้ขันซ่าเช่นจะเปรี้ยวเชื่อคนเดียวเวลาต่อเราไม่ได้เนื้อขันซ่าเวลาต่อชีเดนเนื้อเวลาชอบจะรีบไปเช่าแล้วเนื้อเทียบไปผู้บ่อยยากตายเนื้อเทียบ เลวากาเนี่ยคือเลวเวลาโตมาโยมาอยู่นะเวลาโตเลวากาไรสุรากะเวลาเนี่ยอะไรสุยดิเนอชุดผู้ละทวายเลวากาไรสุรากะพยายามจะขี่เย่เนี่ยจะบุคันซายาเรียนอย่างเช่นอย่างเช่นมุจิบาสีปัจฉาชงเสนออันนึงเนาะปัจฉาชงเสนออันลากเนาะเวลาโตเนี่ยทว่าแล้วแต่ เวลาต่อเหตุทว่าเวลาต่อไล่หรอเยซูทอดทิ้งหรอเอจิเวลาที่เนี่ยคุยกันหรอเยซูทอดทิ้งหรอนักข่าวก็พูดเรื่องคุยกันหรอพระเจ้าไม่ทิ้งหรอกสักเดี๋ยวต่อเยซูเนี่ยเจสุเทียกูที่อะไรเนี่ยเอเปคันจีเนี่ยอันเนี้ยเช่นเนี่ยกูเจสุหรอเจ้าโยชิเชอาเพ่เกลินเชโตยาวาพระเจ้าไม่ทิ้งหรอกสักเดี๋ยวต่อเดี๋ยวนี้ทอดทิ้งหรอทอดทิ้งหรอพระเจ้าไม่ทิ้งหรอกว่าตัวเราทุกคนกูเอ้ยเยซูทอดทิ้งหรอจีว่าอายาตานุโมล่
ဟာလေလုယောရှေလုမှာရတာကဲဘူးအကျွတ်တော်ရလောဟဲ့တဲ့ဆရာတော်အတိပချားဆိုတဲ့ယေရှုထောင်းတဲ့ကံပြည့်နေသွားတာကြီးကြီးတဲ့တည်ခေါ်ဘာလို့လောရှေဘာယူကြတယ်တော့ကြောက်လာထောင်းပြီးတော့အရတာဝေလာတော့အရတာနဲ့ကြည့်ရဦးချင်းပြတော့ဆရာအတိဦးရည်တော့ဝေလာတော့ရရှေရမှာလည်းတော့ကိုလာခလာကြီးလက်ကအတိပုံရှော့ပြတော့လာပချားလို့ဆောင်းစတော့အချီမှာအလုံးလက်ခလာထွက်လာကြီးဝေလာတော့ထွက်လာခလာဘယ်လာတော့ကအချွားလေးတော့မအောင်ဝချိလာချွားရင်အဲ့ဒီခရစ်တော်ဟာဘာလို့မတရားချိလာလဲယေရှုဘယ်လာတော့ကမှထွားရည်တွေခအေးအောင်ရည်တွေဘာလို့မတရားချိယေရှုဘယ်လာတော့ဥရဥရှာလာရဘယ်ခွဲခုနချွားရင်ယေရှုကားလိုက်ကိုချိပဲချိပြီးတော့ဖြတ်လန်းလာတယ်သွားထွားပြောက်တယ်ခရစ်ယာန်တို့ကြောင့်ဖြတ်လန်းခရစ်ယာန်ယေရှုကားရဲ့ဒီပေါ်ကဲကဲလာတော့ချိရည်အိုးအာမင်ဒီခါကဘုဒ္ဓဘာသာရတာဟာပေါ့ဟဲ့ရလေဟဲ့ရကဘုရားအဲ့ရရီထော်ယူတော့ဒီကုကဆက်ထိုးချူအဲ့ဒီတော့ဘာလို့မတည်ယူတော့ဟာညာဖြစ်ချင်းခရအရာယေရှုကဲကဲရင်လာအဘိုးကရာခလာယေရှုရရှိအဘိုးအင်္ဂလာတို့ကွာတကယ်တော့ဖတ်ပြရတာဟာလေလုယာဒီလေးကချိုးချူပါအဲ့လာယူတော့ဘောရင်လာညာတော့ကယေရှုဘုရားကကူလီတဲ့နေဆောင်ဆက်ကဆောင်ဆက်မကြီးတယ်ဟိလာဒီကုကတော့မလဲဒီလေဘလို့ဖြတ်ရဖြတ်ဒီကွာเออแผ่นานเออบ่เยชูก็တော့เยชูอมอชิชาเยชูอมออยู่หายอมออถูกว่าแล้วล่ะเอราจุฉะไรล่ะติตุบ่ทุชิยอยู่ดูรอทีรอเปกว่าจะไม่รู้แม้แต่ไม่ตีแม้แต่ถ่าเลยแกก็หุนတော့เยชูอ่ะท้วตีรอนะลุงน่ะท้วได้เยชูก็ว้าก้าได้มาติอ่ะก็แล้วเยชูเนี่ยเจซูรอโลขอเลยယေရှုရဲ့ကျေးဇူးတော်ခံစားရတဲ့နေရာလက်ဝါးကားလေဆိုတာကယေရှုရဲ့ကျေးဇူးတရားကိုရတဲ့နေရာဒီနေ့အဲ့ဒီနေရာဖခင်ရဲ့မြတ်တာကိုခံစားရတဲ့နေရာဒါကြောင့်ဒီနေ့ဂျောမခန်းကြီးကယေရှုပါငါတို့ဒီအဖြစ်ရှိစေတဲ့ကိုယ်ကတော့အဖြစ်တွေကြောင့်ယေရှုခရစ်တော်ဟာအသေးခံပေးတာဖြစ်တယ်ဘုရားရှင်ဘုရားရှင်ပါလေအဲ့ဒါတကယေရှုခရစ်တော်ကျွန်တော်အဖြစ်ရှိစေတဲ့ခရစ်တော်ဒီငါတို့အတွက်ကြောင့်အသေးခံတာအဲ့ရရတာကိုမှတိရဒီမှတိရအဒရီဝါရီမဟုတ်ကြတယ်အဒရီယောမခန်းကြီးငါခွနဲ့တော့ဖတ်ချီအဒရီတော်တော်ဟီဝအေလာရောချီဖော်ပြဒီမောတော်တော်ဟီဝနဲ့ထောင်းလာမတော်လာထွက်အရွေးလာဝင်တော်ဘာကြောစအတူမလေးရှားကတော်ရည်လာမလေးရှားအဒရီအဖွာဟီဝအချီခုဘောနဲ့အခလာမတော်အကအချီအရွေးလာဝင်တော်ဟောသွားစတဲ့မေးချာဘာလို့အရှုံးမလို့ပြီးတိချာပေါင်းထောင်းတော်တော်ရည်လာအေးဝင်အကဲချင်းလာတော့ကဲဆယ်တော်ရည်လာအဲ့လိုမျိုးသွားစလိုက်မှာဒီနေ့ယေရှုနဲ့ရှောင်းဆယ်တော့အတော်တီးတော့ခုလာထွက်တော့အကြပဲကြီးဝလေဖြစ်ဝလာမတော်ကြတော့ဒီအတော်တော်ရည်ခုလာတော့ဒီနေ့အဲ့ဒီမလားယေရှုနဲ့ရှောင်းဆယ်တော့လေဝလာတော့အလားဆုံးတော့လေသွားအချမ်းကြီးပြတော့စားဒါထောက်တော့လားယေရှုဝလာတော့တော့တနည်းလားမတော့အတူနည်းအတော်လည်းကြရတော့အတူနည်းနာတော့နနူလာတော့ဥမ္မလာမလာရှိအဖုန်တက်အဖိုးပတံအဒလီယာတို့တော့ဟဲ့တော်ဟဲ့တော်ဒုလာထွေဤဝတ်တိမပြောဟဲ့ဤဝတ်တိနဲ့ဒုလာချဟောပဲတော့သွားစရာမဟဲ့ဟဲ့တော်ဒုဝဟလာဤအဒလီခီနိုကဒုဝရာမျိုးစိတ်ကမပွဲလာထွက်လာဤပေငါတော်ရောပေငါမှာလားချစ်ချင်းဒုဝရဘာလို့အထဲကအရသာကိုပြီးတဲ့အကြောင်းဖြစ်တယ်ဒါကြောင့်ဒီဆာရွက်ကတန်လာလားမတန်လာဘူးကလေးလေးအတွက်ကဒီဆာရွက်ပါပဲလူကြီးအတွက်လည်းဒီဆာရွက်ပါပဲဒါပေမဲ့ကလေးလေးကအဲ့ဒီဆာရွက်ရတာမသိတော့သူကဖြစ်မှာလူကြီးကအဲ့ဒါမျိုးစိတ်ကမှသိတော့အဲ့ဒီဆာရွက်ကိုတန်ဖိုးထားတယ်အဲ့ဒီလိုပဲကျွန်တော်တို့သိရမှာကကျွန်တော်တို့ဒီအသက်ကြာမှာဒီနေ့ကျွန်တော်ကိုကျွန်တော်တို့ကဘာမှမသိတဲ့အခါမှာတန်ဖိုးမရှိဘူးလို့ထင်တာကျွန်တော်တို့ကိုသိတဲ့ဘုရားသခင်ကတန်ဖိုးထားတာဖြစ်တယ်ဘုရားရှင်ပေါ်ရှိပါစေဒါကြောင့်ဒီနေ့ဒီဆာရွက်ကိုကြည့်ဘာတန်ဖိုးမှတစ်ချက်သုံးချက်ပြန်ကြည့်ပြန်လေးထောင်းဒီဆရာလေးပါလာတဲ့တပုရှိပါဘူး။ရေကောင်းခွားလောတာချင်းဟုတ်လို့ငယ်ကွယ်ဝဲထွက်တယ်ခီလို့အားလုံးမဟုတ်ဘူး။ဒီဒီလိုလေးဖရင်ချပေးတာလေ။ဒါဘာလို့ဖရင်ချပေးလဲဆိုရင်ဖွာရပုံကရပုံပေးလာ။အတူတူဟာရေကောင်းတာ။ဘာစလဲမအဲ့မှာသူ့ရဲ့အဆုံလေးအကုန်လုံးသူဆိုလို့အကုန်လုံးရေးမယ်ဆိုရင်ငါထောင်းတော့ပေးရတဲ့ရဲ့။ No စုံတဲ့ပါလေလက်ခေတော့လောဆရာကြီးက No ကဆရာကြီးတဲ့အဲ့ကျအမောင်ကဟိတော်ရည်ကဲပြောက်ပါအဲ့ဒါကဲပြောက်ပါအမောင်ကဲဝေါ်တာလုပ်တယ်ရဲ့
်သွားစလိုက်ပါဒီဆိုင်ရွက်ကတော့ဘာမှမတန်ပါဘူးဒါပေမဲ့အဲ့ဒီထက်ကလုံကြောက်တန်ဖို့ရှိသွားတာအဲ့ဒီလိုပဲကျွန်တော်လောကမှာရှိတဲ့လူတွေဟာဘုရားသခင်ရဲ့ကျွန်တော်အကြောင်းမှာဘာမှကျွန်တော်တန်ဖို့မရှိတဲ့လူဖြစ်တယ်လူကြောင်းမှာတန်ဖို့မရှိဘူးဒါပေမဲ့အဲ့ဒီတန်ဖို့ရှိတာဖို့အတွက်လက်ဝါးကားတွေကကျွန်တော်ကိုတန်ဖို့ပြစ်ပေးလိုက်တာဖြစ်တယ်ဘုရားရှင်ဘုရားရှင်ဘယ်လားတော့အဖို့တန်သွားတယ်ဒီဆေးရပေါ်မှာလုံရှိတာနဲ့တန်ဖိုးရှိတယ်လို့ပဲကျွန်တော်ကပညာအဖြစ်စီးပွားရေးအဖြစ်ဘာမှမရှိနဲ့ယေရှုလက်ဝါးကားတွေရှိသွားရင်တန်ဖိုးရှိသွားပြီဘုရားရှင်ဘုရားရှင်ပါတယ်လက်ဝါးကားတွေကတန်ဖိုးရှိတာဘာကြောင့်လဲကြည့်လိုက်အတူတူဟောတော့ပြလာလေရတယ်ဆရာကောင်းကြီးကပြောတယ်ကွာပဲဘာတော့တူချေရဟေးကွာကုန်းလေပါလို့လေတစ်စိတ်တော့ဒါရင်ဆိုထူလိုက်ပြီဆိုရင်တရားကိုဖြစ်သွားပြီအတူလားဗီဇာရတယ်အတူကဗီဇာရတယ်ဒီမှာတာယူကထွားမယ်ဆိုရင်အင်မီဂရေးရှင်းကထွားမယ်အင်မီဂရေးရှင်းဘူးလို့ရဗီဇာဆက်ခေကမျိုးရချက်လည်းဆက်ထွားဖို့ကမျိုးရှိတော့ဖာဆလမ်မှာဟိကဲတင်းတော့ကလည်းသူ့မချရတော့ဘောက်ဖူရလားမရှိဘူးကဲဒီတူမဲ့မဲလိုက်တာယူကတိခုပဲမလေးရှားလိုက်ချင်းဖာဆမလေးပြခဲ့ထွားတော့ထူလာတော့မှာမဟုတ်ပဲသူရှားလိုက်ပြီအဲ့တော့ဖောက်သူနေကြတော့ပြီးသွားပြီဘာမှလုပ်စရာရှိတော့ဘူးလက်ဝါးကားတိုင်းဆိုတာကဒီနေ့လက်ဝါးကားတိုင်းဆိုတာကခမည်းတော်ဖရာသခင်တည်ဝင်ဖြစ်သွားပြီဆိုတော့တန်ရှင်တော်ဝိညာဉ်တော်တဆိတ်ခတ်တဲ့နေရာဖြစ်တယ်ဘုရားရှင်ဘုရားသခင်မေလာတော်ကြီးပေါ်တော့ဒီလိုမျိုးဆိုတဆိတ်ဦးချရတော်တော်ဟာလေလုယာအဒီနီတရာတော်အာဆရာထမောတော်အတူနီမေလာတော်ကအဲ့ဆိုအဲ့ဆိုကြတော့ဘချရတဲ့ထမောတော်ကအဲ့ဒီအဟောင်းနဲ့ကတော်ကူရကြီးတဲ့ကျမ်းစာတသိပေါ့အမေဟာအတူနေမေလာတော်နဲ့ထွားပစာမိဖြစ်တော့စာဒီအမေလာတော်နဲ့အမေသူနဲ့ထွားတယ်ကျူပီအိမ်ဝဟန်တော်တော်ကဖို့အောင်ဘတ်ချရတဲ့တော်တော်အတူနေဝတ်တော်တော်ဘတ်ချရတော်တော်လို့သူဝတ်နဲ့ထွားတော်တော်တည်းကျမ်းစာတသိတော့နဲ့ရေးချင်ပစာမိဖြစ်တော့စာအဲ့ဒီကျမ်းစာတသိတော့ဥမမထွားချင်မေလာတော်နဲ့ထွားဒါကြောင့်ဒီနေ့ပြောရမယ်ဆိုရင်မေလာတော်ကြီးပေါ်တော့ကျမ်းစာနဲ့ဒီနေ့တသိတော့အခါမထွားမေလာတော်နဲ့ချောင်းချရောအတူနေမဖြစ်နိုင်ဘူးအေဖဲအခါကြီး13ဒီနေ့တိုင်ရှင်တော်ဝိညာဉ်တော်ရဲ့တသိခတ်ခြင်းခါရပြီနော်တသိခတ်တယ်တရားတော်ဒီနေ့ကဟဲ့အာထောအချို့လိုက်ဟိုလိုက်ထွက်ရေးမေလာတော်ချိပေါ်တာဒီနေ့ကမ်ပိန်းချော်အေးရသူ့ကိုပို့အတူနေခရစ်စစ်အတူကြတော့အေးအတူတော့လေမေလာတော်ချိပေါ်မှုအတူနေနေခဲ့တော့လည်းလုံးလာပါတော့ပချားဆောင်းဆုပ်ဘချားဆောင်းဆောင်းတော့ငါလွေးလာထွက်ရဲ့ဘယ်လာတော့မထွက်ဘူးအချမ်းမေးပြတော်စားယေရှုအထောတီးတော့နတော်ဘောကနှလုံးပေါ်ချောင်းတော့အတူနေယေရှုအထောတီးတော့ခရစ်တော်များတော်တယ်နိဟဲ့ယေရှုထောတီးပါတယ်ဒီမောင်ခဲ့တော့ရောအခန်းစားတော့အောင်ခဲ့မခန်းစားတာဘာကြောင့်လဲလက်ဝါးကားတဲ့ဘုံရောက်လို့ပါဒီနေ့ကျွန်တော်ဒီနေ့တန်ရှင်တော်ဝိညာဉ်တော်တသိခတ်ခြင်းမရှိတဲ့အတွက်ကြောင့်ကျွန်တော်တို့ဟာရဲရင်ခြင်းမရှိဘူး။တော်တော်အာဒီယောလောရှလာလေးကြီးလိုက်တော်တော်ပြေးပေါ်ကလူပဲ။ထွားလိုက်တာထွားဆက်လိုက်မှအဲ့ဒီဖြားမျိုးချောတသိခတ်ပြီဆိုရင်ခြင်းဝင်ခြင်းမှလည်းတည်ချတယ်။အဲ့ဝင်ဒီပြောခြင်းမှလည်းတည်ချတယ်။ဘာကြောင့်လဲဝိညာဉ်တော်တသိတုံရှိရဲ့။ဘုရားရှင်ကိုချီးပါစေ။ဒီကတော့ဒီနေ့ကျမ်းလာကျမ်းတဲ့ဆက်သမားလေးခေါ်စားကြည့်ရတယ်ဒီမှာအိုက်ဒီကပါလာတယ်သူဖို့သူနာတစ်စိတ်ကောင်းပါတယ်ကျွန်တော်ခေါ်စားစိတ်ချတယ်ဒါပေမဲ့တစ်စိတ်တုံးမပါလာရင်တော့အတူလည်းဖြစ်နေတယ်စိတ်မချရသေးဘူးဒါကြောင့်ဒီနေ့ပြောချင်တာကလက်ဝါးကားတယ်ဆိုတာကကျွန်တော်ဒီနေ့အဲ့ဒီအသက်တာဖြစ်တယ်ဆိုတော့ဒီနေ့ခွာယူနေချင်တယ်ဒါကြောင့်ဒီအားလုံးကိုနားလည်စီချင်တယ်နောက်ကျွန်တော်ဒီနေ့ချက်အောင်လက်ဝါးကားတယ်တစ်စိတ်ခတ်ချင်းခံရတဲ့သူရဲ့အသက်တာမှာဘယ်လိုအသက်ရှင်လဲဆိုတော့ချက်အောင်ကြောင်ကျွန်တော်အမြဲတုံးမျိုးဒီကျောင်းဝေလာတော်အတူရအောင်ဝေလာတော်ကအတူဒီဝေလာတော်ကြီးပဲထွက်လာရေဘုရားရှောင်းစံတော်ကြီးတယ်လို့ဘုရားအထောတိယေရှုအထောတိတော်လည်းထွားအတူဒီကျမ်းစောအတူဒီတစိခါဘုရားရေထွားဟဲ့လောကဒရေထွားတဲ့အတ္တိကဟဲ့အင်းနနင်းဘောဟုအတ္တိတဲတိတာမြေချောဘုရားတဲတိတာမြေချောလိုက်မြေချောဘုရားအတ္တိအေအောဝနဲ့
อเมชิมาอาจารย์ชิมาอาจารย์ชิมาอเมชอเมเนอาจารย์ชิมาอัตตะขันยุมุมาเมขันยุมุมามาอัตตะชินชินมาเข้าใจนะกระเทยทอดอะไรดูรอชอเวลาเราหอมเชเวลาเราหอมเชหอมเชเอชิโอบีกระเทยทอดอะไร เฮียเวลาตัวนู้นอ่ะทว่าไรอาจจะนี่เวลาตัวอ่ะชิวบุปผาเนี่ยอาหารชิจีเอ็มอ่ะเบ้ท่านไหนพี่รอเนี่ยผมจะเสกเทวาชีดูเยี่ยมพี่จีเบ้พยายามเข่งอ่ะเลวากาเลยมาประตูตีเดือดรุ่งเย็นเลยกันยังเข้าชิวอ่ะกับพี่ฮารุสักกันยังเข้าชิวอ่ะโอโนรีได้ เวลาตรงกับห้องมือยิบช้าเนี่ยจีเรียนเลยนึกว่าตอนนี้คือกับที่มากับฮาริกับจิวาร์กับฮาริกับจ้าเอ๊ะใช่คู่ละทว่าไรเนาะเฮ็ดสีไรเนาะแม่เท่าของจิวาร์กับฮาริกับจ้าทำไมเอาไว้ยังอีน่ะอันนี้รีบบอกกับฮาริกับใช่ใช่จีน่ะ กันที่ตัวเนี่ยลูกพี่ให้เราชี้อาโมโม่ฟุกดาวพี่อ๋อยเช็ดใจเลยชี้ฟันดาวพี่อ๋อยสิสูเลยชี้คุณอาจจะรู้ครับปัจจัยเนี่ยเวลาตรงกับอาโมโม่เช็ดชีบอเดลี่เนี่ยไม่ที่อาฟูแต่พอเรียนที่นี่ปัจจัยอายุรีบอเนี่ยปัจจัยอายุรีบอเนี่ยเวลาตรงกับเขาเช็ดชีบอเขาเช็ดบอเยชูเช็ดชีปัจจัยเนี่ยสาวเช็ดชีบอ เฮ้ยมิชิเฮ้ยเวลาตัวเราปัจจัยมิชิเฮ้ยจีมิชิจีมิชิโน่ปัจจัยยังอยู่ในยิสุตเรียกทว่าลายยี่เพราะอะไรอ่ะเรียกทว่าลายยี่ค่ะยังดูเหตุเนี่ยสักอาหารเมื่อเวลาตัวเช่ กมวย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 จีนะอีน่ะค่ะไอ้ยังเนี่ยที่เราว่าให้ไอ้เรื่องอะไรเนี่ยพี่รู้ว่าออนไลน์ที่ไหนกี่ร้านก็เสียแค่ว่าเย้เย้เอาไปดิสาวไปเดี๋ยวพี่นั่งรอว่าเก็บเช่าไว้เที่ยวไปอีน่ะ ก็มัวแต่ก็มัวแต่เที่ยวได้กี่ร้านแก่แก่ก็มัวแต่ก็มัวก็พีคเลยแต่ยังไม่ได้ไปปกติว่ากี่ร้านเดี๋ยวเอาแต่กี่ร้านค่ะเพราะอะไรนะแล้วคุณพี่ดาวันเนี่ยคุณเนี่ยดูสิเลยนะยี่จีวะยานะดูเดือดคุณพี่ดาวันเชื่อสิเชื่อคุณพี่ดาวันมาเองอยากดูชุกุมรามโอเคแต่ผมสงสัยว่าปัจจัยเนี่ยเอาเชื่อจีมั้ยยุ่งจีดูอ่ะ ยุ่งจีดูอ่ะนะอารมณ์อะไรนะมาบ้านเนี่ยแค่กำลังมองเขาอารมณ์นู้นเนาะเอชอนเซล่าของบอลเราอะไรจะมาอยู่เวลาเดียวอารมณ์นู้นเอาให้ผู้เด็กผมท้องข้าวนะมาบ้านสิ่งที่มาชี้เขาเลยนะยี่สิ่งที่มาชี้อาทิตย์อาทิตย์อาทิตย์วันอาทิตย์ก็อีกปัจจัยเวลาตัวอาทิตย์ตายเลยตัวนี้ทว่าอะไรตัวนี้ย้อนมาบุเชียว ย้อนหาอาการจิตเตะเนี่ยเสกุเบ็ดตัวเรื่องอะไรอ่ะเราต้องรอเรื่องอะไรตัวนี้เราโมกอะไรตัวนี้จะจีน่ะย้อนหาเนี่ยหัวอักเกี่ยวคือว่าย้อนหาเนี่ยย้อนหาเปล่าว่าได้สูจิเอาไม่ใช่แต่สัมผัสจีบอ่ะได้ท่องจีเอาย้อนหาเนี่ยยิ่งชุดเด็กว่าการเรียนมาตุ๊กตีเนี่ยชิงเงินเนี่ยอยากตัวรับใช่ไหมย้อนหาการจิตเตะเนี่ยเสกุ เนี่ยเจ้านี่นะยิสุจอยอบูมีกูย้อนหันดีดีเลยอีโลกาอีอภิโกสงตัวตัวพยายามจะขี่ตัวตั้งเองกูจิจิแล้วไปเลยอีโลกาเย่บ่าวสงตัวอะไรอภิตาลาอภิตาอภิตาอุสงนาราภิโกสงนาราราชอบพระเจ้ายิสุเนี่ยว่าการอะไรมาตีเรื่องเชิงมาพยายามจะขี่อภิตาตีเรื่องสุเมเนมาบู อภิตีโลพยายามจะขี่เวตาเร่สารันเนสเซชอบ
พยาธิขึ้นอีกนั่นลงช่วยเนี่ยพยาธิจะมองชิมาซีเวลาตรงกันเนาะวิชิตเชื่อชีเล่เชื่อประชาธิปไตยเราจ้าเวลาตรงกันเนาะประชาธิปไตยดูยากยิ่งช่วยชีจีเราเชื่อวิชิตเชื่อชีจีเชื่อเวลาตรงกันชีจะบอกอาทิตย์ชีตาตันนี้อาทิตย์แรกที่ประชาธิปไตยเราจ้าพยาธิเราตันนี้ดูน่าเวรประชาธิปไตยเราตรงกันยิ่งช่วยชีจีเราเชื่อเราพยาธิเราช่วยเวลาตรงกันชีเล่เชื่อมาพิจารณาเลยที่นี่ที่อาภากะก็แล้วกันเชื่อไว้ตัวเลยเพราะฉะนั้นที่นี่พยาธิเขาเปล่าเราไม่รู้ฉันรู้ดีเลยก็แล้วกันเนื้อเชื่อความตัวนี้ดีเลยพยายามเขียนชื่อมาดีเลยโลมาช้าดีเลยอย่าไปชื่อหรอกดีเลยพี่โอเจนักการดีเลยยิ่งชื่อแล้วว่าการเลยมาตีเนื้อเชื่อมาเนี่ยจะมีชื่อเลยเอ้ยเนี่ยก้าจะเอาเนี่ยสีว่าเลยเอ้ยเนี่ยตัวจะเอาเนี่ยสีเลยบางเนี่ยยิ่งชื่อเนี่ยอัตุยเนี่ยที่เด่นยิ่งชื่ออัจฉริยะจีเลยจุดว่าเนี่ยว่าก็จีว่าเราเนี่ยว่าท้องจีตัวเองยิ่งชื่ออัจฉริยะจีว่าเราข้าวไม่เชื่อหรอกเพราะเสียใจไม่ได้หรอกจ้าพี่เจ้าเวลาตัวยิ่งชื่ออัจฉริยะเชื่อตาหลวงพ่ออยากไปเชื่อหลวงพ่อไม่เหมือนอัจฉริยะจีเสียดีอ่ะท้องเสียมาหนีท้องเนี่ยถูกชื่อหรออาจจะนี่เชื่อตาอาจจะนี่พี่อ่ะพี่เจ้าอาจจะนี่ตัวเดินหน้าหรอเออเอาโมโอเรนิโตอันนี้น่ารู้ปัจจัยอันนี้อารมณ์บริสุทธิ์จีเดี๋ยวเราจะนี่ยืนนิ่งเหรอเนี่ยจีดูการขจีนเสร็จตัวต้องใส่เนี่ยมาบาดเจ็บเลยสุ่ยเองดูการขจีนเสร็จตัวต้องใส่มามาทีนี้แม่พี่ตัวตัวเนี่ยแม่ล้านตัวของเราจีนี่อาชีพของบุรุษทวายเองทีนี้เออว่าเชื่อไหมยิ่งชุบปัจจัยตัวอาชีพชีวะเองจีแล้วเด็กที่ก็ขจีนที่เสร็จมานี่เกรกอโรเดียข้าจีที่เสียชีมาเจ้าพ่อเดียดูอะไรสุ่ยเจ้าพ่อเจ้าหูอาชีพชิวอันนี้วิชูเวลาตัวฮะดูเฮียปัจจัยยืนนี้ว่าเฮียโดนอ๋อจีตัวจีเฮียเบอร์จีนะทวายยืนชูเวลาตัวโนอันนี้เอวเฮียนะไม่โตที่ฮะอันนี้เอวเฮียเนี่ยยืนหน้าตาโวยนะอาหูเฮียพองเล่ห์ของทวายจีไม่โตที่ฮะทวายจะได้มาจีปัจจัยตัวแห่งจักรวาลเนี่ยอดุนียืนตัวแห่งนี้รอชีเวลาตรงกันอดุนีแกเนี่ยยิ่งชูเด็ดเชื่อจิมชาลีพี่น้องซะอดุนีเอ้ยอันนี้เราเรากล่าวที่ข้าจีนเนี่ยนั่นสินั่นถูกปะงานดีเรื่องว่าการไหนกันอดีตข้าจีนพูดละเอสุเบกาดีเรื่องว่าการไหนกันอดีตข้าจีนตรีช่วยแค่ขบวนเรื่องที่เป็นเราก็ได้ที่เสียงแค่ขบวนเรื่องเราเองแค่ขบวนแต่ที่ไม่ได้เสียงเดี๋ยวเราเดาใช่งานที่เรื่องว่าการอะไรมางานที่ตัวอยู่แล้วมาดูเนี่ยแกเดาสักพันชิวงานที่ขี้ตัวเนี่ยมาดูเนี่ยเลยเองงานที่มาดูเนี่ยเลยขี้ตัวเนี่ยแล้วเจ้าดีนี่ยิ่งชิลากาดีนี่จะรอที่อ่างมาละเรื่องว่าการอะไรสุรากางานที่เราพูดงานเนี่ยขี้ตัวดูดีนะอย่าเชื่อคนชิบาสิงานเนี่ยเป็นไงเนี่ยขมยาเนี่ยตีขมยาเนี่ยท่าเชื่อมั้ยยิ่งชูเนี่ยตีมาบัดนี้ท่าเหนียวเลยยิ่งชูเนี่ยท่าเหนียวเลยเวลาตัวงานเราเขียนเนี่ยชี้ได้เลยเนี่ยว่าคนชี้หาว่าคนชี้หาว่ายิ่งชูเนี่ยชี้เนี่ยเนี่ยยิ่งเขียนว่ายิ่งชูเนี่ยเนี่ยยิ่งเขียนแก่ตัวยิ่งชูเนี่ยเนี่ยถูกชื่อจูบใช่ไหมที่เราใช้ยังตัวตนี้ตัวยิ่งชูเนี่ยเวลาตัวงานแก่ชี้แก่ชี้ปัจจัยเนี่ยเวลาตัวงานอันนี้สีน้อสีหาเชื่อวันทว่าสีน้อหาเชื่อวันทว่าตัวเราตัวนี้ตัวมิเชียร์ชอบเสียอันนี้สีน้อรออันนี้ประชาชนรู้ตัวยันตัวมิเชียร์ชี้เสียอันยันตัวยิ่งชูหาอันนี้เวลาตัวอันชี้เสียวันทว่าจีวะอันนี้เดี๋ยวนี้ตัวอันนี้คุณเอาละบ่อันยิ่งชี้ตัวยันตัวอีเวลาตัวนั่นหินอันตัวติงานักข่าวสาธิกันว่าจีเด็กนักเก็บหัวหัวทว่าจีเวลาต้องชีวะเออจะชีวะเป็นเช้าช่วงเสาร์จีบอ่ะเป็นเช้าช่วงเสาร์เวลาต้องเนี่ยอันรู้จีดีฮะอากูว่าอย่างดีดีดีฮะอัตราสวรรค์เป็นเช้าช่วงเสาร์ว่าเรื่องจีนทวายเวลาต้องเนี่ยทวายเป็นเช้าเนาะยิ่งสุดละเอตายะอัตราสวรรค์เวลาต้องเราชิบอ่ะเป็นเช้าไม่เป็นอัตราปัจจัยเราอภิรักษ์เราเอาอย่างยิ่งชูเราก็เราจีวัตรปัจจัยเรายิ่งชูเราได้ตาสกุลอย่างนั่นบุญส่วนทวารได้ทวารกุลอย่างนั่นดีเราดีกว่าอย่างนั่นอีเราอีกว่าอย่าง
ကောင်းဆုံးတော့ကောင်းထောင်းမှုမှာစတုအဲ့ဒီနေတော့ဝေလာတော်ကအဆောင်ဆက်တော့ဟာလားရှိဘူးလေနာဟဲ့ခေါ်သူ့ပြချတယ်တော်ချမေးပြလောက်စားအခလားနေခေါ်သူအေးပချာဆောင်စတော့ဝေလာတော်ကအလားကိုကြည့်ပါဦးဟေရှာယဆောင်ရင်ဟေရှာယခန်းကြီး32အရင်တစ်ဆက်နေကမကိုပရရတော့ရောပချာတော့ကြည့်ရှားပရာခေါ်ကြည့်ပချာမေးပြလောက်စား ပချာတော့ကြည့်တရားသူကြီးတဲ့သွားကြည့်ဘာပြန်တဲ့သွားကြည့်ရှားပရာနဲ့ချစ်အကြည့်လာတယ်တရားသူကြီးနဲ့ထောင်းတကြည့်လာတဲ့အော်ကဟုတ်ရှိတယ်ကြည့်အောင်ပါတော့တို့ဟောတဲ့ဒီပချာတော့ကြည့်ဥပလီပညာရှင်ကြောပညာတရားသူကြီးကြောတို့ဟောတဲ့ဒီပချာတော့ဥမော်လေးပါလူကြီးလာရေတရားသူကြီးရဲ့လူကြီးချေချော်အေးထော်ရောအလုံးရောအေးကလည်းတခါအထားဆုံး တရားသူကြီးအတွေ့အရတော်ဘောအပလူနဲ့အပြီးနောက်ခွတ်တော်ဘောအပတ်ရှာတော့တရားသူကြီးနဲ့သွားကြည့်ဖို့ထိတော်ရှိဆုံးတော့ဘောရပချက်ွက်တယ်ထော်ရောက်လို့ဘောဖယားခင်ကတရားသူကြီးဖြစ်တယ်တရားသူကြီးကြီးဘောတော့အတိအာကိရောအရှေရမာရတရားသူကြီးအာကိရှေရမာရအမတရားသူကြီးရဲ့ဒုက္ခခေါင်းရရောဘောမခေါင်းဝဲခေါင်းပေါင်းထွက်ရင်းလား တရားသူကြီးရဲ့ဘုရားခေါင်းဝဲကြီးလာသွားရေးကောင်းပါအပြားကြီးကအမကောင်းကောင်းကြီးရတယ်တရားသူကြီးရဲ့ရှိဖို့တရားယုံမှန်နေရတယ်တရားသူကြီးတရားယုံမှန်နေတယ်တရားယုံရောက်ပြီဆိုရင်ဥပဒေရှိနေဖက်ပါရှိဥပဒေပညာရှိရှိရေဒီဖက်မှာတရားလူရှိရေဟဲ့ရလို့တရားခံအောင်တရားယုံတဲ့သွားပါလို့လည်းသွားပါလို့ကတူ ဟန်ရောက်ရတရားယုံအောင်လာသွားပဲတရားခံရတာဟာတရားလူအောင်ဟာလာဝဥပရိဥပရိနဲ့ဟူပုံမှန်ဟဲ့ဟဲ့နဲ့သွားအကြည့်ရဟာလာအိမ်ပေါ်နဲ့ဟဲ့အိမ်ပေါ်နဲ့ဟဲ့နဲ့အဖြစ်ကြည့်အူကွာကြည့်ရချေပေါ့အဲ့ရတရားသူကြည့်တဲ့အငယ်ပေါ့ဟဲ့အိမ်ပေါ်နဲ့အဖြစ်ရှင်းပေါ့တရားရတယ်တရားသူကြည့်အမေးချောင်းဘယ်ခေတော့တရားသူကြည့်ပေါ်ကအတော်လို့ခေါ်ကြည့်တယ်တွေ့ရအမေးယူပွားတော့ဘုရားဘာသ
ကျွန်တော်တရားသူကြီးတွေကထွားခန္တေနာလို့ကတော့ကလူရှိကဘောရှင်းစီတရားရှိကဆောင်းဆက်ကြရဖို့ဟာအမခေရီနဲ့လူခေမခေရီရှောင်းဘောဘာလဲရောဘုလားရှိခုလာဘောထွားရမှာ
เออเอาอีละท่องแล้วชะบอจิครับกะนี้เนี่ยแกมากระตัวแล้วตะทุกครั้งที่แบบอ้าเนี่ยมาแกชะไปมาบ่จิบ่ตะแกตัวอ๋อเออไอ้ทวายมาแกดูชะบอจิอ๋อชิบ่แกท่องแล้วขะแหฮิขะรอไอ้ตัวนี้กูจะเจอดอกซุ้งจ๋าอะตะลองเนี่ยฮะอะตัวอะซุ้งไปแล้วขะบ่รู้ปริมาณน่ะขะแหฮะน่ะเนี่ยฉีบ้านี่มันกูก็เลยตะซะจิอ่าอะซุ้งได้เอานะท่องซ้ํามายောက်จ้าบ่ด้วยเสียไปจิ โอเคโอเคครับแกบอกแม่แม่เนี่ยกูดีโหลผิดตัวไปแล้วเจ้าแม่ทีนี้ที่เฉยมาแม่ฮะทีนี้ดีโหลผิดตัวเจ้าอะเป็ดสิล่ะจิไม่สิกูจิแต่มันเนเนเจ้งแม่อะเป็ดสิล่ะไม่สิกูจิแต่มันต้องนอกซุ้งแม่อะเป็ดสิล่ะไม่สิกูแล้วเจ้ามันโหลดีโหลดีโหลดีดาดิอะเป็ดไม่สิกูโซดอเจ้าอีอะหุอะอะซะมานี่แหละจันเนี่ยซิซิจิอะตะบอตะบีพ่อตัวเนี่ยเปรียบเช่น อาป้าหมอจิจิเกอะอายุเนี่ยตัวเออหมอมาตะกอตะกอเส้นน่ะจิหมอน่ะล้วงหมดสิเออเดี๋ยวพอชาลีอีหมอชาอายุเนี่ยตัวเนี่ยอะกอรอป้านี่มาท้องอ่ะตัวหมอมาอามาขาตัวออกไว้ก็ท้องเนี่ยช้อไล่ไว้จิอ่ะกระโดดจิว่านี่มืออะพี่ชื่อเนี่ยรู้มั้ยเปล่าก็รู้ลงมาไม่ชะเลยอ่ะฮะอะพี่ชื่อเนี่ยรู้เปล่าเหรอเพียงอ่ะไม่ชะไอ้ช่องเนี่ยจะมาบ่จิงาตาเนี่ยแม้อะพี่ไม่ชื่อน่ะไม่เลยสิแม้ตัวโทล่ะจิ โทรเลยโทรอ่ะพี่ไม่ชื่อนะโมโทรอ่ะรอโทรอ่ะถ้าเป็นตีนเนี่ยไปก็อย่าเนี่ยที่นี่กิซ่าแล้วเดี๋ยวเราเนี่ยไม่เสร็จเลยเมย์ไอ้กัดเนี่ยก็หวานไม่ได้โมเมย์โทรหลังโทรโทรเลยไอ้นี่โทรกิซ่าหวานไม่ได้โทรหลังโมเมย์พี่มาจันเนี่ยหวานกูที่ไม่อยากเอาอ่ะแล้วพี่จะรอพี่ชื่อเนี่ยตัวมาโหงาไม่ได้ชินๆเมย์โทรหลังโทรล่ะโทรเลยโทรเลยพี่ชื่อเนี่ยไอ้เราเนี่ยขันเลยจีไอ้เนี่ยเราเนี่ยไอ้เราเนี่
ကျေးဇူးတင်ပါတယ်ဒါမြေပြပြရှိတာရှိတယ်အချိန်ကလာဒီပါဒီအေးစီပဲဘာမိခေါ်တယ်ဘာပြရှိတယ်လို့ပြောတယ်ဘာမိလို့ပြောတာလဲတော့သုံးချက်ပြပြရှိတာရှိတယ်โอเคအမေးချပဲဘယ်တော့ဘယ်တော့ဘယ်လိုရဘယ်လိုလက်ဆွဲရသွားကြအမေးထောင်းတာခွန်ရနေနဲ့အလုပ်ချမ်းနဲ့ထောင်းတာခွန်ရနေနဲ့တော့မဟုတ်အစားထိုးခန်းစီကြမိချပဲအယူရောခလာရည်တတ်မှု အမေါ်စီစီကျေးတာဘူးလေခလေးအဲ့ဒါနခုအိမ်ခေါ်နေတာကလေးရှောက်ပေါ်လေချိပေါ်ကြကျွန်တော်မေဟုံးဘောမေဘူဘောကျဲနေတယ်အတမောလာပေါ်အပါလဟုံးဘောကျဲရှာပဲအဖေလူလေးအဖေလူညကျွန်တော်ပြောတော့မင်းကပြစ်ရှိလွတ်မယ်လို့ပြောတာအခေါ်ရတရားယုံကနေလမ်းကြည့်တယ်အဲ့မှာသူ့အမေကဟောဒီကဘူးတယ်ပေါ့ရဲရတူတောင်ခေါ်သူ့ဖေတရားယုံကဘာလို့လဲဘာလို့ပြပြချလိုက်တယ် အဲ့ဒီချိန်မှာသူ့အဖေလေးတယ်အဲ့ဒီချိန်မှာနေတဲ့အချိန်မှာသူ့သားကိုသူကခေါ်သွားကြတယ်ရဲရတယ်တဲ့ရခံမှာဖြစ်နေတယ်တဲ့ရခံပြောနေတာအဲ့တော့တဲ့ရလို့တဲ့ရလို့ပြောနေပြီဘာရောသူကကလေးဒီမှာတဲ့ရလို့ကအဲ့မှာတဲ့ရလို့ကမျိုးညာလို့ပြန်ကြပြီတဲ့ရခံကငိုအဖေကစိတ်ကြက်ဒီမှာတဲ့ရခံရဲ့ဆိုရင်အမေကဒီဘက်မှာဝင်နေအဲ့ဒီချိန်မှာတရားသူကြီးကအုတ်ထုတ်ကိုချွတ်လိုက်တယ် အဲ့တော့ကျိုးလေးပါချွတ်လိုက်တယ်အင်ဂျီကိုချွတ်လိုက်တယ်ချွတ်လိုက်ပြီးတော့အခုထားခဲ့ရပြီတို့ကတရားခုမလိုဘဲအဲ့ဒါချွတ်ပြီးတော့ချဆဲလာတော့ဘူးဆဲလာပြီးတော့ဒီဘက်မှာဘီလီယုံခန်းဆိုတာရှိတယ်အဲ့လိုဆဲလာတယ်ဆဲလာပြီးတော့စီရင်မှာဝင်လာတယ်တရားသူကြီးအေးတဲ့အခုနောက်အမေကိုဖတ်လိုက်ပါမယ်အစားထိုးခန်းစီဆိုရပါကျွန်တော်အစားထိုးမယ် ဟာတရားသူကြီးပဲအစားထိုးလို့ရတော့ဘာလဲရော့ဘာလဲတရားသူကြီးကဘာရဲ့ကောင်းကောင်းကိုလုံးမျိုးပေးခဲ့လိုက်ပြီငါအခုချိန်မှာတရားခံနေတဲ့အဖေအနေနဲ့ကဖမ်းခံလိုက်ပြီအဲ့ဒီခါမှာသူ့အဖမ်းတရားသူကြီးပြောသွားမိတယ်ဆက်ဖတ်ထိုးလို့ဆိုထိုးလိုက်တော့တရားသူကြီးပြန်ဖမ်းခံတော့အချိန်မှာရဲဘူးခေါ်လိုက်တယ်ရဲရတာလိုက်ကြတရားခါခုနကဖမ်းလိုက်တော့ကြည့်ရဒီမှာတရားခံကိုစားအစားထိုးသွားပြီဟဲ့
ဲ့အဲ့ဒီအချိန်မှာခလာရဲ့အတော်လေးအလုံးလေးအယူနဲ့အဟောမှာနပိုလက်အဆောင်ဆောင်မဟုတ်ဘူးအတူတူကဘောလက်အဆောင်ဆောင်တော့မဟုတ်ဘူးတင်းဘောကဒူရချင်းတင်းဘောပြန်အပောင်းကြည့်ဘူးသူကဆက်အဖေလို့ခွာရအောင်ကြည့်တယ်ဘယ်တော့ခဲ့ပြေးရတော့အပေါ်လာတာဟာတော့ခါလေးလည်းဝေဟန်ထွက်လည်းဝင်ချင်အဖေဒါတော့မပါပါဘူးပိုင်နေငါကားတဲ့ငါကတရားသူရှိပါမဲအဖေလည်းဖြစ်ပါလေဒါကြောင့်ငါမှန်တန်စွာမဲအဖေပြည့်ငါဥပဒေချတယ်
ဒီနေ့ဘုရားသခင်ကကျွန်တော်တို့ကိုချစ်ပြီးတော့အပြည့်အခအသိနဲ့ကမြင့်ပြဆာထုတ်ပေးတာပါအဖေဒီတောင်းဒီရဆာပြီးတော့ကောင်းရာတက်ရှင်ပြီးတော့အဖေလူပဲငံကတရားသူကြီးကောင်းဖြစ်အောင်ပြောပါဆိုပါတောင်းဖို့ပါခဲ့လိုက်ဒီ အဲ့ဒီလိုပဲဒီနေ့ဘုရားသခင်ကကျွန်တော်တို့ကိုချစ်ပြီးတော့အပြည့်အခအသွေးမသွင်းတော့အပြစ်မလွတ်ရဘူးဆိုတဲ့အတွက်ကြောင့်ဘုရားသခင်ကကောင်းကင်ဆိုတဲ့ယာထုကိုထားခဲ့ဖျားဆိုတဲ့ယာထုကိုထားခဲ့ဒီနေ့ဘယေတကာတို့ဘယေကုံထားပြီးတော့ယေရှုအဖြစ်နဲ့လောကကိုလာပြီးတော့တင်ကျက်အတွက်ကျွန်တော်တို့အတွက်ကူစားခံပေးလိုက်တာဟာဘုရားရဲ့မြတ်တာဖြစ်တယ်ဘုရားရှင်ဘုရားရှင်ပါဆိုအဲ့တော့ကျွန်တ
ဖယားဆိုရဲရောင်ရဟီဝမချမ်းတဲ့တော်ရှာမယ်ဝေါ်လာရှူခွားတဲ့တော်ရှာမယ်ယေရှုကြည့်တဲ့တော်တော်လိုက်တာရနာရီကဲဟာကုန်ချီဝါဝဘချာဆောင်းစတော်ပဲလာတော်နဲ့ဆိုဘချာကိပြတော်စာဒီအေးကလာတော်ဝါလာအပေးနဲ့ထောက်ခွတော်တော်ဘချာနဲ့ထောက်လာပြီးထောက်လာပြောတော်စာအော်ခွာလာတော့ဒီအေးဘချာဆောင်းစတော်ပဲလာတော်ကပုန်ခေလာတဲ့ယေရှုရဲ့ဤခေလာဘဝတဲ့ဘဝအဲဒီဘုရားဘချာနဲ့ဆောင်းစတော်လေးကိုဘချာထောက်လာပြောစာ